መርሐበ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ እቀድም፣ እግል እለ ሳዐት ለለዳለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። ዲብ ኤሪትርያ ለመርከዞም ዲፕሎማሲይን እብ እስትሽሃድ ሙናድል አልአሚን መሐመድ ስዒድ ልእኮታት ሐዘን ሓለፈው። እብ ክሱስ ከደማት ረውደት ወዶር አጅህዘት ሰብ ሽርከት ለወደ ህድግ ዲብ መዲነት ዐሰብ ሰርገላ። ጤበት ንህብ እት ሙዲርየት ገለብ ለሔሰ እተይ እግል ለአቱ ዝያድ እግል ልክደሞ መትፋቀድ ትቀደመ። እት ጀርመን እት 24 ሳዐት ሌጠ ዝያድ 65 ነፈር ኮሮና ቫይረስ ረክበዮም። ሰክረተር እድንያይት መአሰሰት ራቀቦት ጣቀት ነወውየት እት ኢራን ዝያረት እግል ልሰጅል ቱ። F-35 ለነውዕየተ ለትጠወረት ጣኢረት ሐርብ ብሪጣንያ እት ምግባይ በሐር ወድቀት። ዲብ ተፋሲል አክባር እግል ንትዓደ፣ ዲብ ኤሪትርያ ለመርከዞም ስፈራእ፣ መስኡሊን ሽኡን ተንፊዝየት ሰፋራት፣ ቁንስልያት ወዲፕሎማሲይን ክምሰልሁመ መስኡሊን መአሰሳት ሙነዘማት መጅልስ ቅራን እብ መናሰበት እስትሽሃድ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ሙናድል አልአሚን መሐመድ ስዒድ፣ አስክ ሸዐብ ወሕኩመት ኤሪትርያ ልእኮታት ኤማን ወሰብር ለሓልፍ ህለው። ህቶም እሊ ለሸርሖ ለህለው፣ እት አስመረ ቃዐት ደንደን እተ ለትከሰተ ስጅል ሐዘን እተ ከቱብ ለህለው ለአይክ ቱ። ለዲፕሎማሲይን እትለ መደት ሐዘን ምስል ሸዐብ ወሕኩመት ኤሪትርያ ለቦም ተ ምስንዮት ለሸርሕ ልእኮታቶም ከትቦ ህለው። ኤሪትርዪን ስካን ጅዳ ወጀርመን እብ እስትሽሃድ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ገዲም ሙናድል አልአሚን መሐመድ ስዒድ ልእኮታት ሐዘን ነድአው። እት መዲነት ጅደ፣ ስዑድያ፣ እብ አትመቃርሖት መክተብ ዓም ቁንስል ወጃልየት እት ዮም 17 ኖቨምበር እተ ለገብአ በርናምጅ ዝክረት ለሻረከው ሙዋጥኒን፣ ሸሂድ አልአሚን መሐመድ ስዒድ ወመለህያሙ ዕምሮም እብ ከማላ ለሰበለው እሉ ወጠንያይ ንዳል ወአማነት ሹሀዳእ እት ሀደፋ እግል ለአብጽሖ ንዳሎም ክምሰል ለአደቅቦ አከደው። ህቶም እንዴ አትለው፣ ሸሂድ አልአሚን መሐመድ ስዒድ ምነ አስክ አምዕል ወፋቶም ንየት ሸዐብ እግል ትትአከድ ለትጻገመው ድቁብ ፍቲ ሸዐብ ወወጠን ክምሰልሁመ ስሙድ ወዕሽረት ለተአምርታው ሰዋልፍ ለመልኮ ሙናድሊን ወሜርሐት ክምሰልቱ ዲብ ሸርሖ፣ እብ ወቀይ ስቡል ወመሻረከት አማነት ሹሀዳእ እግል አከዶት ገለዶም ጀደደው። እሊ ክእነ ዲብ ሀላ፣ ወጠንያይ ለጅነት ኤሪትርይን እት ጀርመን እብ አመት አለቡ እስትሽሃድ ገዲም ሙናድል አልአሚን መሐመድ ስዒድ ለትሰመዐቶም ሐዘን ዲብ ሸርሖ፣ እግል ዓኢላቱ ክምሰልሁመ እግል ሸዐብ ወሕኩመት ኤሪትርያ ኤማን ወሰብር ለሀበኩም ቤለው። ሐብረ ምን ውዛረት ዓፍየት። ዮም እት መራክዝ መርመራታት ወክልኩል አቃሊም ምግብ ወግብለት ወዐንሰበ እበ ለገብአ ናይ ላቦራቶሪ መርመራታት 21 ሙዋጥን ኮሮና ቫይረስ ክምሰል ረክበዮም ተአከደ። ህቶም 17 ምን አቅሊም ምግብ በህለት ሰማን ምን ክልኩል፣ ስዕ ሄኒ ምን መራክዝ መርመራታት ዲብ ገብኦ፣ ክልኤ ምን ገጀረት፣ ዎሮት ሄኒ ምን ቲራቮሎ፣ ሐዲሽ ዐዲ፣ ጎዳይፍ፣ ቪላጆ፣ ከርስ መዲነት፣ ምህራም ጭረ፣ ፓራዲዞ፣ ሰለስ ምን መራክዝ ክልኩል እቅሊም ግብለት፣ በህለት ክልኦት ምን መንደፈራ፣ ሐቴ ሄኒ ምን ዐዲ ኳለ፣ ክምሰልሁመ ዎሮት ምን መርከዝ ክልኩል ከረን እቅሊም ዐንሰበ ቶም። እሊ ክእነ ዲብ ህላ፣ ቫይረስ ኮሮና እንደ ረክበዮም፣ ከዲብ እስብዳልየት እቅሊም ምግብ መራዐየት ገብእ እግሎም ለዐለት ስዕ መዋጥን እንደ ሐየው ልትሳርሐ ዲብ ህለው፣ ወድ 83 ሰነት ምን እቅሊም ምግብ ትወፋ። እብ አሳስ እሊ ዓም ዕልብ ናይላ እብ ኮሮና ቫይረስ ለረክበዮም መዋጥኒን አስክ እላ ዮመተ 7112 ባጽሕ ህላ። 6915 ምን እሎም እንደ ሐየው ለትሳርሐው፣ 53 ለትወፈው፣ 144 ህዬ እት እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት ዮም 18 ወርሕ 11 2021። እብ ክሱስ ሰርገል አህዳፍ ከደማት ረውደት ወዶር አጅህዘት ሰብ ሽርከት ለወደ ህድግ እት ዮም 12 ኖቨምበር እት መዲነት ዐሰብ ሰርገላ። ተፋሲሉ ምን ሓምድ አቡበከር። እብ ክሱስ ሰርገል አህዳፍ ከደማት ረውደት ወዶር አጅህዘት ሰብ ሽርከት ለወደ ህድግ፣ እት ዮም 12 ኖቨምበር እት መዲነት ዐሰብ ሰርገለ። እት ውዛረት ተዕሊም ሙዲር ዓም ቅስም ተዕሊም ዓም አሰይድ ሙሰ ሑሴን ናይብ፣ ከደማት ተዕሊም እብ ዓመት ናይ ረውዳት የው ፍንቱይ እግል ወሰዖት ለገአ ጅህድ ወለትረከበት ፍገሪት እበ ከስስ ሸርሕ ዋስዕ ቀደመ። ብንየት ሙጅተማዕ ጥዉር እት አጀኒት እበ ገብእ ፊራሮ ክምሰል ልትአከድ ለሸርሐ አሰይድ ሙሰ፣ ምን 3 አስክ 6 ሰልፋያት ሰኖታት ናይ አጀኒት ለገብእ ፊራሮ ወመራዐየት፣ እት ዐቦት ፍክር ወገሮብ ጅነ ተረት ክምሰል ቡ ሸርሐ። አሰይድ ሙሰ እንደ አትለ፣ እት ዐድነ እግል አህዳፍ ረውዳት ወፍገሪቱ እበ ገንሕ ለገአ ሕፍዝ ክምሰል ለልሐብሩ፣ ምነ ሀላ ሙአሰሳት ረውዳት ተዕሊም ለ77 ምን ምእት እት ብሩር ክምሰል ልትረከብ፣ እተ ተለ ደረጃት ተዕሊም ቅያስ ነጃሕ ናይለ እት በራምጅ ረውዳት ለሻረከው ደረሰ ምነ እግል እሊ በክት ለኢረክበው ክምሰል ዘይድ፣ ቅያስ አትካራመ ድሁር ክምቱ ወደሐ። እተ ሙናሰበት እተ ተልያ 3 ሰነት እት ወጀዶት፣ መወሎት፣ አትፋዝዖት፣ መሻረከት፣ አደቀቦት ንዛም ወአትመቃርሖት ከደማት ረውዳት እበ ከስስ እብ ውዛረት ተዕሊም ለዳሌ ስታት እስትራቲጅየት እበ ከስስ ተውድሕ ፋይሕ ቀደመ። ሓክም እቅሊም ግብለት በሐር ቀያሕ ሰፊር ሙሐመድ ስዒድ መንታይ እተ አስመዐያ ከሊመት፣ አድመኖት ሙስተቅበል ሙጅተማዕ ወወጠን እት ከርስ አርድ እበ ሀለ አርዛቅ እንዴ ኢገብእ፣ እት አርዛቅ በሸር ክምሰል ለአተርክዝ እሸሬሕ፣ እተ ጀኒት ለገብእ ፊራሮ አሳስ ናዩ ሰበት ቱ፣ በራምጅ ረውዳት እብ ዋጅብ እግል ልሰርገል፣ መሻረከት ሙጅተማዕ ወኩሎም አጅህዘት እግል ሊዚድ አትፋቀደ። አርዛቅ እንደ ታየነው ለሔሰ እተይ እግል ለአቱ ዝያድ እግል ልክደሞ መትፋቀዲ ትቀደመ። መስኡል ሐርስ እተ ሙዴርየት ምኤምራይ ተዋብ ንዋይ አሰይድ ዘካርያስ ኪዳነ፣ እግል ኤሪና እተ ለሀበያ ሐብሬ ድዋራት ገርበት፣ ገለብ፣ ጋድማይ ወቤልታ እት መደት ከረም ወሐጋይ፣ ድዋራት ዜን፣ መዛባት፣ መራት ወካሉቅ ሄኒ እት መደት ከረም በርከት ለቡ ፈርያት መዓር እግል ልትረከብ ምኑ ለቀድር አካናት ክምሰልቱ ዲብ ሸርሕ፣ ጀህድ ሐረስቶት ምህም ክምሰልቱ ሐበራ። እተ ሙዴርየት 18 እብ ዘመናይ አግቡይ ዝያድ 300 ሄኒ እብ ናይ ለመድ እት ተዋብ ንህብ ለከድሞ ሐረስቶት ክምሰል ህለው ለሸርሐ ሰይድ ዘካርያስ፣ ደዓም እብ ዓመት ዝያድ 45 ኩንታል እተይ ምን መዓር ክምሰል ትረከበ ለሐብር። ዮም ዓመት ላኪን እት ወርሕ ሰብተምበር እበ ለዘልመ በረድ ለተሓበረ እቱ ዝላም ለዕንቦባታት መደረት ሰበት ጀሬት እቱ ለእተይ ክምሰል ነቅሰ ሸርሐ። አህምየት መትከምካም እንደ ፈሀመው፣ ገሌ ሐረስቶት መሕበር አፍረዮት ንህብ ሀይገት እሱሳም ክምሰል ህለው ዲብ ሸርሕ፣ እብ ወራታቶም መዓወነት ሰብ ሽርከት እት ሰእየት ለተህይብ መርሐለት ክምሰል በጽሖ ዲብ ወድሕ፣ ውዛረት ሐርስ እብ ሰልፈት አው ዐውል ረኪስ ዘመናይ ቆፎ እግል ተሀቦም ትፋና። ቴበት ንህብ እብ ተረቶም፣ እተ ሙዴርየት ለሀላ እግል ተዋብ ንህብ ውጡይ ላቱ አርዛቅ እግል ዝያድ ካድም ለለአትናይት ክምሰልቱ ምናተ፣ እብ ሰበብ ሕዲነ ዘመናይ ቆፎ ክምሰል ልትሐዜ ክምሰል ኢሄረረው አፍሀመው። ሰንዱቅ አማነት ሹሀዳ እግል ረዘቆት ዝያድ 486 አልፍ ተበረዓት ክምሰል ትረከበ፣ ውዛረት ዐመል ወደማነት እጅትማዕየት እት ኤሪና እተ ለነድአተ ሐብሬ አፍሀመት። እብ አሳስ ለሐብሬ፣ እት ሐንቴ ሀገረ ስብከት አሜሪከ ወካናዳ ለትከምከመው ናይ ኤርትርዪን ኦርቶዶክስ ተዋህዶ አብያት ክስታን እግል ረዘቆት ሰንዱቅ አማነት ሹሀዳ 449,250 ትበረዐው። እሊ ክእነ ዲብ ሀላ፣ ጃልየት ኤርትርዪን ስካን ሃምበርግ ወድዋራ ጀርመን 19,000 ናቅፋ እግል ሕድ ለሸብህ ሀደፍ በረዐው። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። እት ጀርመን እት ቀበትለ ሐልፈ 24 ሳዐት ሌጠ ዝያድ 65,000 ሐዳስ ገሽለት ቫይረስ ኮሮና ክምሰል ትሰጀለት ተቃሪር ዓፍየት ናይለ ዐድ ሐበረ። እሊ ዕልብ ሐዲስ እተ ዐድ እግል ዓም ዕልብ ናይላ ገሽለት እት ሐድ 5.2 ሚልዮን ክምሰል አዜደዩ ለተቃሪር እብ ተውሳክ አፍሀመው። እለ ዛህረት እት ሸቀላት ለካረያ ሕኩመት ጀርመን ርሂቱ ለዐለት ሽሩጣት እብ ድግማን ሕፍዝ እግል ቲደቱ ክምሰል ትቀድር ወግም ሀላ። እት ጀርመን ዓም ቅያስ ወፋት ገሽለት ቫይረስ ኮሮና ሐድ 99000 ባጽሕ ሀላ። እት ጀርመን ሌጠ እንዴ ኢገብእ፣ እት ብዝሓት ድወል ኤሮፓ ትትረአ ለህሌት ገሽለት፣ እብ ድግማን ምስዳር ደብእ እግል ልትነሰእ ክምሰል ቀድር ልትሐበር ሀላ። እብ ደረጀት ዓለም፣ ቫይረስ ኮሮና ለረክበዮም ሐድ 256 ሚልዮን ቅያስ ወፋት ህዬ፣ እት ዝያድ 5.1 ሚልዮን ዛይድ ሀላ። ሰክረተር እድንያይት መአሰሰት ራቅበት ጣቀት ነወዊ ራፋኤል ግሮሲ፣ እት ቀድየት በርናምጅ ነወዊ ኢራን ህድግ እግል ሊዴ፣ እተ ለመጽእ ሳምን መዲነት ጠህራን ክምሰል ለአተ ተአመረ። ለበርናምጅ እግለ እት ፍንጌ ኢራን ወድወል ድቁባት እት መዲነት ቬና ኦስትርያ እግል ልግበእ ስቱት ለሀለ ህድግ አርደት እግል ለአጥፍሕ ክምሰል ቀድር ምን መተቅብለት ወግም ልትሀየብ ሀላ። ራፋኤል ግሮሲ ምስል ወዚር ካርጅየት ለልትረከብ እቶም ውቁላም ሰብ መዝ ህድግ እግል ሊዴ ክምሰልቱ ትሸርሐ። እብ ቀድየት በርናምጅ ነወዊ እት ፍንጌ ኢራን ወእድንያይት መአሰሰት ራቀበት ጣቀት ነወውየት ፍንጌር ክሉቅ ክምሰል ለዐለ ለሐበረው ተቃሪር፣ እሊ ስቱት ለሀለ ህድግ ዲፕሎማስየት እግለ ክላፍ እት አጭበቦት ተረት እግል ተሀለ እሉ ክምሰል ቀድር ወግም ሀላ። ለእድንያይት መአሰሰት ኢራን በርናምጅ ነወዊ እግል ጠወሮት ለሰድያ ዩራንየም ብዝሐት አፈር ክምሰል ህሌት እብ ትሉሉይ ትሸክያ ክምሰል ዐለቱ ለልትሐበር በርናምጅ ነወዊ ኢራን እበ ከስስ እት ሰነት 2015 ለትበጽሐት ወእት ፍዕል ኢተርጀመት እትፋቅየት እግል ተሐሶሴ ህድግ ሐዲስ እግል ልግበእ በርናምጅ ፋግር ክምሰል ሀላ ልትዘከር። F-35 ለነውዕየተ ለትጠወረት ጣኢረት ሐርብ ብሪጣንያ፣ እት ዮም 17 ኖቨምበር አስክ እላ አስባቡ እበ ኢትደላ እት ምግባይ በሐር ክምሰል ወድቀት ሸርሐ። እላ ሳሩክ እግል ልግበእ እተ ለትቀድር ጣኢረት እት መትላማት ዲብ እንታ፣ ሜርሓያ ላኪን ክምሰል ነጃ ውዛረት ድፋዕ ብሪጣንያ ሐበረት። ለብቆት እበ ከስስ መርመረ ገብእ ምንመ ሀላ፣ እብ ከለል ፈኒ አው እብ ናይ ሰዋግ ከጠእ እግል ልግበእ ክምሰል ቀድር ላኪን ወግም ልትሀየብ ሀላ። ብሪጣንያ F-35 ለነውዕየተ ጣኢረት ሐርብ ብቆት ወዲቅ ሳድፍ ለሀላ እግል ሰልፍ ኢነቱ ክምሰልቱ ተቃሪር ሸርሖ። ምን ስናዐት አሜሪካ ላተ ጣኢረት ሐርብ F-35 ድወል ምውዳቅ ጸሓይ እት ዒራቅ ወሱርያ እተ ለወድያሁ ህጁማት እብ ብዝሐ ክምሰል ለልትነፈዓ እበን ለተቃሪር እብ ተውሳክ ለአፍህሞ። ከሐይሳም ወሐይሳት መታብለትና መታብዐትኩም ዲብ ንሐምድ፣ እግል እለ ሰዓት ለለዳለ አክባር ዲብለ ነአተምም ህሌነ። አርእስ አክባር ድግማን። ዲብ ኤርትርያ ለመርከዞም ዲፕሎማሲይን እብ እስትሽሃድ ሙናድል አልአሚን መሐመድ ስዒድ ልእኮታት ሐዘን ሓለፈው። እብ ክሱስ ከደማት ረውደት ወዶር አጅህዘት ሰብ ሽርከት ለወደ ህድግ እት መዲነት ዐሰብ ትሰርገላ። ቴበት ንህብ እት ሙዴርየት ገለብ ለሔሰ እተይ እግል ለአቱ ዝያድ እግል ልክደሞ መትፋቀድ ትቀደማ። እት ጀርመን እት 24 ሳዐት ሌጠ ዝያድ 65,000 ነፈር ቫይረስ ኮሮና ረክበዮም። ሰክረተሪ እድንያይት መአሰሰት ራቀቦት ጣቀት ነወየት ኢራን፣ ዲብ ኢራን ዝያረት እግል ልሰጅል ቱ። F-35 ለነውዕየተ ለትጠወረት ጣኢረት ሐርብ ብሪጣንያ እት ምግባይ በሐር ወድቀት። መታብዐትኩም ንሐምድ፣ ደሐን መየው።